ምን አስመረ ለመርከዙ ተለፍዝዮን ኤረትርያ ሰላመትና ትከበቱ ሓይሳም ወሓይሳት ዔፍየትና እግለ ሰዓት እለ ለዳለ አክባር ትግረይት ላቀርብልኩም ረመዳን መሐመድ ኑር ተይብ አነ። ከዚ እብ አርእስ አክባር እግል አስተብዴ። እት ምዴርየት ግንዳዕ ለተትናየት ፍግሪት እት መጃል ተዕሊም ትረከበት። ተካነት ዐማር አቅሊም ቅብለት በሐር ቀያሕ ዝያረት ገብአት። ሸሪከት ዐንበርበብ ሽር ካምፓኒ ተእሂል ነዘመት። እት ኮንጎ ለገብአ ነዓር ደረር ክምሰል አጅረ ትሸርሐ። እብ አሜሪከ ለልትሰደው ስሉሓም ሚሊሻ ሶርየ ህጁማት ለዘይዶ። እት ብራዚል ለዘልመት ዝላም ዐገብ ደረር ሰበበት። እት ሙዲርየት ግንዳዕ እት ፍግሪት ተዕሊም ለሰጀለት ዐቦት እግል ዝያድ ካድም ለተትናየት ክምሰልተ ሄራር አወለይት መርሐለት እግል ጌመሞት እት ለገብአ እጅትማዕ ቱ ትሸርሐ። መስኡል መክተብ ተዕሊም እተ ሙዲርየት መምህር ገብረየሱስ መለስ እተ ቀደመዩ ተቅሪር፣ እት አወለይት ሰር ሰነት ቅያስ ነጃሕ እት መንበተይት ደረጀት 80 ምእታይት፣ እት ምግበይት ወካልአይት ደረጀት ህዬ 72 ምእታይት ክምሰል ዐላ፣ ምስል ናይ ደዓም እት ልትርኤ እብ ጌማም ናይ 2 ምእታይት ዐቦት ክምሰል ሰጀላመ አፍሀመ። መሻረከት እበ ከስስ ህዬ ሕልበ ደረሰ እት መንበተይት ወስክ እት ሀላ፣ እት ምግበይት ወካልአይት ደረጀት ላኪን አትካራም አዋልድ አንሳት ልትረአ ሰበት ሀላ፣ አስባቡ እንደ ትፈረገ ሕሉል እግል ልትባሰር እግሉ ዋልዴን፣ ሙደርሲን ወልጃን እብ ሕበር እግል ልትክደሞ ቱ አትፋቀደ። ድዋራት ረዪም መትከለ ቤት፣ ሸባሕ፣ ለዓይተን ወማዴር ተዕሊም ረክቦ ለኢዐለው አጀኒት በክቶም አው በክት እንደ ትከሰተ እግሎም ሰኒ ለሄሮ እት ህለው፣ በርናምጅ ምህሮ እግል ዐባይ ላኪን ክምሰለ ልትሐዜ ምን ኢጌሳ ዶር ወመሻረከት መስኡሊን እዳራት ደዋዬሕ እግል ሊዚድ መምህር ገብረየሱስ ትወሳ። እት ፈሬዕ ውዛረት ተዕሊም አቅሊም ቅብለት በሐር ቀያሕ መስኡል አሳስያይ ተዕሊም ኡስታዝ ዐሊ አሕመድ ህዬ፣ ለጌማም እግላ ልትረኤ ዐለ ነዋቅስ እንደ ፈረካ፣ ሕሉል እግል ባሰሮት ሴድያይ ክምሰል ዐላመ ህዬ ሸርሐ። እት ደንጎበ ሙሽተረከት እት መትአንባት ተዕሊም ልትረኤ ለዐለ መትአካር፣ ደረሰ ለልትሳየሕ ባርደት እግል ትጥፋሕ፣ ነዳፈት ድዋር እግል ትትአከድ ወብዕድ አራእ ወፊናታት ቀደመ። እብ ጀህት ብዕደት ስካን ግንዳዕ እት መድረሰት መንብተይት ወምግበይ ደረጀት ሸሂድ ሰዒድ ፈረጅ ለዐለ ጭብ አፍሱል እግል ባልሖት በመባደረት ኖሶም ክልኦት ፍስል ሸቀው። እት አካናት ዐማር ለትገብእ ዝያረት እምበል ፈህም መዋጥኒን እት ወቀሎት ለባ ቱ ዶር እት ጠወረት ሲያሐት ከርስመ ግዲት ዐባይ ሰበት በ፣ እብ መዳርስ፣ እዳራት ደዋይሕ ወመአሰሳት እብ ክምክምት ገበይ እግል ልትከደም እሉ ምህም ክምሰልቱ ተሐበረ። እት አቅሊም ቅብለት በሐር ቀያሕ ዝያረት ለሰጀለው እት አቅሊም ምግብ ስካን ሙዲርየት ሰምበል እብ ሸሪከት ዓም ብናእ በሐር ቀያሕ እት ጋሕቴለ ልትሰርገል ለህለ ወራታት ብናእ ካዛን፣ ወራታት ብንየት ተሕትየት ወቀትረ ደንጎሎ ሐቆ ለረአው ለሀበው መትፋቀዲ ቱ። ሜምራይ ምልክየት ሀንደሰት አሰይድ ጥዑማይ ብርሃኔ፣ እግላ ዛይሪን ተህበዩ ተውዴሕ፣ እተ ጋሕቴለ ልትበነ ለህለ ካዛን ወጀዶት ማይ ሲቶ መዲነት ባጽዕ እግል አድመኖት ወተድዋራት ልሰርገል ለህለ ወራታት ሐርስ እግል ረሸዶት እግል ልትከደም ክምሰልቱ እት ለሐብር፣ አሰክላ 80 ምእታይት ምነ ወራታት ክምሰል ሰርገላመ ህይ አፍሀመ። ለተድዋራት ለረአው በርናምጃት ዐማር ዛይደት መቅደረት ሸባብ ለርኤ ክምሰልቱ ለሐበረው ለዛይሪን፣ ታሪክ እግል አግማም ለልሓኬ አሰር ርኤና እት ልብሎ መትዐጃቦም እግል ኤሪና ሐበረው። እት ደንጎበ ህዬ እግላ እት ሽቁል ፍሩራም ለህለው እግል አትናያት ሕራብ ጸቤሕ ክምሰል ወደው እግሎም ወኪል ኤሪና ምን ድዋራት ሐበረ። ወኪል ናይ ያፓን ሸሪካት ቶዮታ፣ ኮማታሱ ወያማሃ እት ኤረትርያ ላቱ ዐንበርበብ ሼር ካምፓኒ፣ እግል 34 አዋልድ አንሳት ለልትረከቦ እቶም አንፋር ውዛረት መዋሰላት ወእትሳላት እት አከዶት በቃዓት መካይን ተእሂል ሀባ። እት ዮም 12 ማርስ ለአገት መድሐራት ለእግል ሐምስ ሳምን ለአተላለ ተእሂል ለአግደ ህደፉ አከዶት በቃዓት ክምሰልሁመ እት መንገፎ አዳም ወሙምተለካት ለሀላ ዶር እግል ዐበዮት ክምሰልቱመ ሸርሐ። ሸሪከት ዐንበርበብ መስኡል ለጠወሮት መቅደረት አዳም አሰይድ ሚካኤል መዘንግዕ እተ ሀበያ ከሊመት፣ ኦሮት ምን መሃም ናይለ መአሰሰት ብጽሕት ለህለ ተጠውር ቴክኖሎጂ እት ሙጅተማዕ እግል ዐደዮት ክምሰልቱመ ሐበረ። ወኪል ናይላ ተእሂል ለነሰው ህዬ፣ መቅደረት አዋልድ አንሳት እግል ጠወሮት ለገብእ ጅህድ እት ኩሉ መጃላት ተረት እግል ተህሌ እለን ለአሰደ ክምሰልቱመ ህዬ ወደሐ። ለምን ዮም 4 ፌብርዌሪ እስክ 12 ማርስ ለተሀየበ ተእሂል ለአሳስያይ ሽሩጣት መካይን፣ ጠባይዕ በንዚን ወናፍተ፣ ሰወጎት መካይን ወለ ረፍዐ መስኡልየት ክምሰልሁመ ምስሉ ለገይስ ርእስ ለሸምል ዐለ። ስካን መዲነት አፍዐበት ነዳፈት ድዋር ደማነት እንዴ ረክበት ለልዐዴ ሕማማት እግል ልትከረዕ ለአማመ ኬዋ ሰርገለው። እበ ደረሰ ወሸቃለ አጅህዘት ሕኩመት ለሻረከው እቱ ካድም መፍረይ ጫጮት እንዴ ገአ አስባብ ሕማም መላርየት እግል ልግበእ ለቀድር ሕፈር ክምሰል ትደፈነ ምን እዳረት ናይለ ምዴርየት ለትረከበት ሐብሬ ተፍህም። ሙሽተርከት እተ ሀበው ሐብሬ፣ ሀደፍ ናይለ እት ሳምን ሐቴ አምዕል ኬዋ እንዴ ነዘመው ለአሰርገለ ሽቅል እብ ሰበብ ዐደም ነዳፈት ለልትከለቅ ሕማማት እግል ልትከረዕ ክምሰልቱ እት ለሐብሮ፣ እግል ዝያድ ፍገሪት ናይለ በርናምጅ ለአሳድፎም መጋድዕ አላት ነዳፈት እግል ልትወጀድ እግሎም ትፋነው። እሊ ክእነ እት ሀለ፣ ምን መዲነት አፍዐበት አስክ ሻባይ መንደር ለትነሲ ካርበት ለዐለት ገበይ እብ ደረሰ ወአንፋር ቅዋት ድፋዕ ክምሰል ስኔት ወኪል ኤሪና ሐበረ። ለልታብዐኩም አክባር ቀበት ዐድ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሑ። ነርሕብ ብኩም እብ ድግማን። እት ኮንጎ እት ወሬሕ ዲሰምበር ሰነት 2018 ለትወለዐ ነዓር ጀራይም እት ረአስ እንሳንየት ክምሰልቱ መነዘመት መጅልስ ቅራን እት ዮም 12 ማርስ አተመረት። ለመነዘመት እብ ክሱስ ለጋሪት እተ ወዴቱ ተሕቂቅ እበ ገአ ነዓር አጀኒት ወአንሳት ለልትረከቦ ቶም ዝያድ 890 ነፈር ክምሰል ትቀተለው ክምሰል አከደትመ ህይ ሐበረት። መነዘመት መጅልስ ቅራን እግለ ነዓር ለአትሳወረው ሸክ ለገአት እቶም እት ቃኑን እግል ልትቀደሞ ወጀዘ እግል ልትቀረር እቶም ትትላከ ህሌት። እብ ሰበብ ለነዓር ሕኩመት ኮንጎ እተ ድዋራት ሓለት ብጽዓ ተእውጅ ክምሰል ጸንሐት ልትፈቀድ። እብ አሜሪካ ለልትሰደው ስሉሓም ሚሊሻ ሶርያ፣ እት ሐንቴ ሐሽም እርሃብ ለልትረከብ ናይ ደንጎበ ድዋራት ሶርያ እግል ራቀቦት ወእግለ ሐሽም እግል አስረቶት ምን ዮም 10 ማርስ እንዴ አንበተ ህጁማት ወደ ሀለው። ለሚሊሻ እተ ድዋራት ለነብሮ መዋጥኒን ወዓይላቶም ወአንፋር ናይለ ሐሽም እት ደማን ለቡ ድዋራት እግል ልግዐዞ በከት እግል ሂበት እበ ልብል ሀደፍ እት መትአንባት ናይለ ህጁም እብ ሳምኖታት ክምሰል አትራየሙመ ህይ ልትአመር። ዴሽ ዕራቅመ እተ ምስል ሱርያ ለለትሓድድ አግዳም በህለት ድዋራት ዐዱ አስኩ ሽእግ ክምሰል ህለ፣ ምነ ሰነት 2014 ዋስዕ ለበዝሐ ክፈል ሱርያ ወዕራቅ ርቁብ ለዐለ ሐሽም ዳዕሽ እት ከርዶኖት አው እት ከርዶናት ክምሰል ህለ ልትአመር። ምናተ እት ብዕድ ክፈል ሱርያ ገሌ ድዋራት አስክ እለ እት ሐንቴ መራቀበት ዳዕሽ ሰበት ህለ፣ ዳዕሽ ከማሉ ሳርተ እግል ልትበህል ክምሰል ኢቀድር መሐልሊን ዐስከርየት ለድዋር ለአፍህሞ። እት ዮም 11 ማርስ እት መዲነት ሳኦ ፓውሎ ብራዚል ለዘልመ ዝላም ዐገብ ወህተ ለሰበበቱ ሀርአት ምድር እብ ሑዱ ሰብዓ ነፈር ክምሰል ሞተው ምነ ድዋራት ለአጠለቀ ከበር አፍሀመ። ለበዝሐው ለአረይ ላገው እበ ሀርአት ምድር እበ ወአትቃብያት እንዴ ትደፈነው ለሞተው ክምሰልቶም ዔማታት አክባር እብ ድግማን ሸርሐያ። ለበዝሐ ድዋራት ናይለ መዲነት እዴ ሰበት ገአት እቱ፣ ክጡጥ መዋሰላት ናይለ መርከዝ እቅትሳድ መደረት ዐባይ ክምሰል ጀሬት እቱ ተሐበረ። እብ ብቆት ተርቅ ወህተ ለሰበበተ ደረር እግለ ባልሖት ጅህድ ገብእ ክምሰል ህለ ልሸረሕ ሀለ። ከሐይሳም ወሐይሳት ቴሌቪዝዮን ኤረትርያ ለእግለ ሰዓት እለ ለዳለ አክባር ትግረይት እተ ለተአመ ሀለ። ምስለ ተለ በርናምጃት ቴሌቪዝዮን ኤረትርያ ወቅት በኪት ተምነ እግልኩም።